ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አና፣ ከአዜ በዐበይ አርእሱ እግል አንብት። ዮም እበ ገብአ ፍሑሳት ላቦራቶሪ 12 መዋጥን ኮሮና ቫይረስ ረክበዮም። እት መርከዝ ቅዋት ፖሊስ ወአምን ደቀምሐሬ ምህናት ለደርሰው አንፋር ፖሊስ ደሐረው። እት አቅሊም ምግብ ወራታት ኬዋ ልሰርገል ሀላ። ሕኩመት ማሊ ዲብ ዐዳ ወራታት ዴሽ ሕፍዝ ሰላም እግል ልብጠር ቀረረት። ዲብ ሊብያ ፍንጌ መትቃውመት እበ ቀንጻ ደግሽ ከሳር አዳም ጀሬት። እት ሶርያ ቅሩር ለሀላ መኔዕ በይን እግል ልትረፋዕ ቻይና አትላኬት። ተፋሲል አክባር። ዮም እት መራክዝ መርመራታት አቅሊም ምግብ እበ ገብአ ፈሐስ ላቦራቶሪ 12 መዋጥን ቫይረስ ኮሮና ክም ረክበዮም ተአከደ። ህቶም ህዬ ክልኦት ምን እንዳ ጀርመን፣ ኦርኦሮት ምን ቀሐውታ፣ አርበዕተ አስመራ፣ ቲራቮሎ፣ ገጀረት፣ ምግብ መዲነት፣ ሰንታታ ኦቶ፣ ቪላጆ፣ ዳዕሮ ቃውሎስ፣ ጸሎት ወደቀምሐሬ ቶም። እሊ ክእነ ዲብ እንቱ ቫይረስ ኮሮና እንደ ረክበዮም ከዲብ እስብዳልያት አቅሊም ምግብ ልትዓለጆ ለዐለው 11 መዋጥን እንደ ሐየው አስክ መሳክቦም ሱርሓም ህለው። እብሊ ህዬ ዕሙማይ ዕልብ ናይላ ቫይረስ ኮሮና ለረክበዮም መዋጥኒን አስክ እለ ዮም 9928 ባጽሕ ሀላ። 9755 ምኖም እንደ ሐየው ለአትሳርሐው፣ 103 ለትወፈው፣ ሰብዓ ህዬ ልሳዕ ዲብ እስብዳልያት መራዐየት ዓፍየት ገብእ እሎም ለህሌት ቶም። ውዛረት ዓፍየት 23 ጁላይ 2022። እት መርከዝ ቅዋት ፖሊስ ወአምን ደቀምሐሬ ሐድ ወሬሕ ምህናት ለአደርሰው 33 አንፋር ፖሊስ ዲብ ዮም 21 ጁላይ ደሐረው። ተፋሲሉ ምን ዓሸ ዑስማን ታብዑ። ለደርሰው ለተዕሊም ዲብ እዳረት ቃኑን፣ ዕላቃት ዓመ ወአግቡይ ቀደሞት ተቅሪር ለረከዘ ክም ዐለ ዕላቃት ዓመ ፖሊስ ኤረትርየ ሐበረ። እት ዓዳትለ መድሐራት ከሊመት ለአስምዐ ዲበ መርከዝ መስኡል ተዕሊም ምህነት ፖሊስ ሜጀር ወልደገብርኤል ዐንደገርጊስ፣ ለደረሰ ዲብ ወክድ ተእሂል ለአርአው ምራድ ወአክላቅያት እንደ ሐመዳ፣ ለከስቦ አምር ምስል ተጃርቦም እንደ አትመሳነው ዲብ ዳፍዖት ጀራይም ወአከዶት ንዛም ወቃኑን ዶሮም ክምሰል ቀድሞ ክም ደምን ሸርሐ። መስኡል እዳረት ወማልየት ፖሊስ ኤረትርያ ኮሎኔል ሀብተማርያም ተስፈማርያም እብ ጀህቱ፣ ፖሊስ ኤረትርያ መሃሙ እብ ዋጅብ እግል ለአትምም ጠውሮት መቅደረት ምህነት አንፋሩ ምን አውለውያት በራምጃቱ ክምሰልቱ እንደ ሐበራ፣ ለደርሰው እበ እሉ ረክበው አምር እግል ሸዐብ ከደማት ብቆዕ ወሻፍግ እግል ለሀቦ አትፋቀዳ። ለድራሰት አህምየት ለባ ወለዐለ እግሎም አምር ወበቃዐት ለአትወቅል ክምተ እንደ ሐበረው፣ ለደርሰው እብ ጀሀቶም፣ እብ ፍንቲት ዲብ ከብቴ ወአተንሳይ ቃድያት ፈሀም ሰኒ ክም ረክበው እንዴ ሸርሐው፣ እብ ፍዕል ክምሰል ጠውሩ አከደው። ፖሊስ ኤረትርያ ምን ወክድ ዲብ ወክድ ለትፈናተ ተእሂል ምህናት እግል አንፋሩ ነዝም ክም ጸንሐ ልትአመር። ምን ዮም 8 ጁላይ እንደ አንበተው ዲብ ፊራሮ ዐማር ሻቁ ለሀለው ደረሳ ምዴርየት ጸሮና፣ እብ ዝላም ከረም እንደ እትሰደው ዋቂ ሽቅል ሰርግሎ ሀለው። በዐል መቅደረት ሕፍዘት ማይ ወትርበት እተ ምዴርየት መሀንድስ ዜና ግርማይ እግል ኤሬና እተ ሀበየ ሐብሬ፣ ለሐድ 200 ደረሳይ ዲብ ሽቅየት አክረት ወአሽረዐት ሸትል ወሺቀር ዕጨይ ከድሞ ክም ሀለው አብርሃ። አስክ እለ ሐድ 30 ኪሎ ሜትር አክረት ወ2000 ምትር መካዐብ አሽረዐት ከም ሸቀው ወ6500 ዕጨት ከም ሸትለው መሀንድስ ዜና እብ ተውሳክ አትአመረ። ለልትሸተል ሀላ ዕጨይ ለበዝሐ ምኑ ዕጨይ አስል ክምቱ እንደ ሐበራ፣ መሕገዝ ሸትል ሐል እግል ልርከብ ዲባ ምዴርየት መርከዝ ሸትል እግል ለህሌ ከም ለአትሐዜ ሸርሐ። እት አቅሊም ምግብ፣ እብ መዓወነት ኮንፈደራልየት ሸቃላ ኤረትርያ፣ መሻረከት ሸቃላ ዲብ ለትፈናታ ሙአሰሳት ለገብእ ወራታት ኬዋ፣ ምስል እንባተት ከረም እብ ፋይሐት ገበይ ልሰርገል ሀላ። እብ አሳስ እሊ፣ ሸቃላ 31 መአሰሰት ሻርኮ እቱ ለሀለው ወራት ካሮሮት አዳለዮት ሕፈር ሸትል ለከምከም ወራታት ምን ዮም 10 ጁላይ እንደ አንበታ፣ ዲብ ድዋራት ደንበ ዛውል ለአተላሌ ክም ሀላ፣ ዲብ ዮም 20 ጁላይ ሀዬ ሐድ 10,000 ሸትል ከም ትሸተላ፣ ዕላቃት ዓማ ኮንፈደራልየት ሸቃለ ኤረትርያ ዲብ እሬና እተ ነድአያ ሐብሬ አትአመራ። እብ መናሰበት ሄለል ማዮ፣ እድንያይት አምዕል ሸቃላ ሰነት 2022 ዲብ አወላይ ገጽ እት ባካት ማይ ሖጻ፣ እዳረት ደዋዬሕ እምባደርሆ 21 መአሰሳት ለአሻረከያ እቱ፣ ሕድ ለመስል ወራታት ኬዋ ሰርጉል ክም ዐላ ልትፈቀድ። ለኬዋ ትገብእ እቱ ለህሌት 5 ሄክታር ርሕብ ለቡ ድዋራት ማይ ሖጻ፣ አስክ ሰነት 2021 ዝያድ 50,000 ሸትል ለትሸተለ እቱ ዲብ ገብእ፣ አስክ ልትገልበብ ወራታት ገማል እግል ለአተላሌ ክምቱ ተአመረ። እላ ዲብ ክል ሳምን ትሰርገል ለህሌት ኬዋ እግል ትትዐወት፣ ሙአሰሳት ወአሸቃላ እብ ሕስር ዛይድ ሻርኮ ክም ሀለው፣ ተቅሪር ለጅነት ገማል ኮንፈደራልየት ሸቃለ ኤረትርያ ለአፍህም። ፈሬዕ ሲያሐት አቅሊም ገብለት ምስል ፈሬዕ ውዛረት ዓፍየት እንዴ ተዓወና ለአነዘመዩ መሓደራት ዓፍየት፣ ዲብ ምዴርየት መንደፈራ እግላ ሸቅያ ሸቃለ ሃይበት ከደማት ተህየባ። ዲባ ዲብ ዮም 19 ጁላይ ለአትሀየባ ምህሮ፣ እት ዳፍዖት ሕማማት ዐደዮ አህምየት ነዳፈት ለአረከዛ ክም ዐላ ወኪል ኤሬና ሐበራ። እት ፈሬዕ ውዛረት ዓፍየት አቅሊም ገብለት መስኡል ነዳፈት ድዋር አሰይድ ኪዳኔ መስፍን ወበዐል መቅድረት ዓፍየት ገቢል አሰይድ መድሃኔ ገብረሚካኤል፣ ዲብ አግቡይ ጸብጠት ወነዳፈት ነብራ፣ ማይ ወብዕድ ፌሸት፣ ነዳፈት ገሮብ፣ ነዳፈት ድዋር ወእብ ሰበብ ሀመሌ ለለዐዴ ሕማማት ወአግቡይ ዳፍዖቱ ለአከስስ ተውዴሕ ፋይሕ ሀበው። መስኡል ፈሬዕ ሲያሐት አቅሊም ገብለት አሰይድ ዮሐንስ አስገዶም እብ ጀህቱ፣ ምሽተርከት ዲባ ሸቅያ እተን ሙአሰሳት ለበንቱ ዶር እንዴ ፈህመያ፣ ዲብ አድመኖት ዓፍየት ወአከዶት ሰዋልፍ ሙጅተማዕ ዶረን እግል ልቀድማ እንዴ ትፋና፣ ክእነ ለመስል አትፋዝዖት እግል ለአተላሌ ክምቱ ሸርሐ። ምሽተርከት እብ ጀህተን፣ ክእነ ለመስል መሓደራት እግል ለአተላሌ ሰብ መአሰሳት ህዬ ፈህሞም እግል ልዕቤ ለትሰዴ ሐብሬ እግል ትትሀየብ ትፋነያ። ዲብ ምዴርየት መንደፈራ 147፣ እብ ደረጀት አቅሊም ገብለት ህዬ 1313 ሙአሰሳት ሃይበት ከደማት ሲያሐት ህለያ። ሓይሳም ምተቅብለትነ ታብዑ ለጸንሐክም አክባር ቀበት ዐድ ቱ፣ ሐቆለ ሐጫር ምተዐደይት ሙሲቀት እት አክባር ካርጅ እግል ዐዴኩም ቱ። መርሐበ ብኩም እብ ድግማን። ሕኩመት ማሊ ዲብ ዐዳ ገብእ ለሀላ ወራታት ጄሽ ሕፍዝ ሰላም መነዘመት ምጅልስ ቅራን እግል ልብጠር ማሌ ለሃ 21 ጁላይ ቀረረት። አግደ ሰበብ ናይላ ምስዳር ቀድየት አምን ወጠን ክምታ ለሸርሐት ሕኩመት ማሊ፣ እጅትማዕ ሐዲስ አስክ ገብእ ባጥር ከም ጸንሐ አፍሀመት። ሕኩመት ማሊ በዐል ንሳል ናይላ ዲብ ዐዳ ፍሩር ለሀላ እድንያይ ዴሽ ሕፍዝ ሰላም እግል ልፍገር ዲብ ዮም 20 ጁላይ አማውር ክም ሓለፈት ልትፈቀድ። እሊ ተጠውራት ሐዲስ ፍንጌ ማሊ ወለዴሽ ሕፍዝ ሰላም ለጸንሐ ኢመፋህማት እግል ልኬልሙ ክምቱ ምተቅብለት ሸርሖ። መተአታታይ ካርጅ ሰበብላ ናይላ ዲብ ዐዳ ክልቅት ለህሌት ኢመስኩበት አምን ክምቱ ለትሐመ ሕኩመት ማሊ፣ ለፊራሮ ትትቃወማ ክም ጸንሐት ተቃሪር ለአፍህም። ዲብ ዮም 21 ጁላይ ዲብ ጠራብልስ ሊብያ ፍንጌ መትቃውመት እባ ቀንጻ ደግሽ ከሳር አዳም ጀሬት። እባ ሰበብላ ዲብ ምግባይ እንክር መዲነት ጠራብልስ ለቀንጻ ደግሽ ዕልቦም ለኢተአመራ ብዝሓም አንፋር ከም ትቀተለው ወዲብ ማል ደማር ከም ጀሬት ዔማታት አክባር ሸርሐያ። እምበል እሊ፣ እባ ደግሽ እታ መዲነት ለዐላ መሻክል አምን ከም ትኬለማ ሐብሬ አፍሀመት። ሰበብላ ደግሽ አስክ እላ ምንመ ኢተአመራ፣ አተላላይ ናይላ ዲባ ሐልፋ ወሬሕ ጁን ለቀንጻ ደግሽ አሲር ሰብ ስልጠት ለሀረሰዩ መሻክል እግል ልግባእ ከም ቀድር ልትሐበር። ምን ሰነት 2011 ዲብ ሊብያ ገብእ ለሀላ መተአታታይ ካርጅ፣ ዲብ በዐድ መሻክል ስያሰት ወዐስከርየት ስቡብ ከም ሀላ ተቃሪር ለአፍህም። እት ሶርያ ቅሩር ለሀላ ምን ቃኑን በረ ላቱ መኔዕ በይን እግል ልትረፋዕ ቻይና ማሌ ለሃ 21 ጁላይ እብ ድግማን ትላኬት። ናይ ወኪል ሳብት ቻይና ዲብ መነዘመት መጅልስ ቅራን ዳይ ቢንጊ ለዲብ ሶርያ ቅሩር ለሀላ መኔዕ አግዳ መታክል ሄራር እቅትሳድ፣ ስያሰት ወዲፕሎማስየት ገብእ ክም ሀለ እንደ ሐበራ፣ እታ ሸፍጋ ወክድ እግል ልትረፈዕ አትፋቀዳ። ለምስዳር በይን ዲብ ሸዐብ ሶርያ ጨቅጥ ካልቀት ክም ህሌት ለአሸርሐ ዳይ ቢንጊ፣ መጅልስ አምን መነዘመት መጅልስ ቅራን ዲባ ቀረረያሁ ጀሃት ጨቅጥ እግል ሊዴ ተሐሰባ። ስያደት ወውሕደት ሶርያ እግል ትትሐሸም ለተአይድ ቻይና፣ ዲባ ዐድ ገብእ ለሀላ መትአታታይ ካርጅ ክም ትትቃወሙ ልትሸራሕ። እት ሶርያ እብ ሰበብ መትአታታይ ካርጅ ሶዱፍ ለሀላ መሻክል እንዴ ኢከፌ፣ ድወል ምውዳቅ ጸሓይ አግዳ ህዬ አሜሪካ ዲባ ዐድ ቅሩርቱ ለህሌት ምስዳራት መኔዕ በይን ለሓለት ክም ኬለመያ ልትፈቀድ። ሓይሳም ወሓይሳት ምተቅብለትና አክባር እግል ነአትምም፣ አርእስ አክባር እግል እድገም እግልኩም። ዮም እበ ገብአ ፍሑሳት ላቦራቶሪ 12 መዋጥን ኮሮና ቫይረስ ረክበዮም። እት መርከዝ ቅዋት ፖሊስ ወአምን ደቀምሐሬ ምህናት ልደርሰው አንፋር ፖሊስ ደሐረው። እት አቅሊም ምግብ ወራታት ኬዋ ልትሰርገል ሀላ። ሕኩመት ማሊ ዲብ ዐዳ ወራታት ጄሽ ሕፍዝ ሰላም እግል ልብጠር ቀረረት። ዲብ ሊብያ ፍንጌ መትቃውመት እበ ቀንጻ ደግሽ ከሳር አዳም ጀሬት። እት ሶርያ ቅሩር ለሀላ መኔዕ በይን እግል ልትረፋዕ ቻይና ትላኬት። ከሓይሳም ወሓይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።